ܫܠܡܐ ܥܠܝܟܘܢ ܝܠܘܦ̈ܢ ܚܒܝܒ̈ܐ، ܡܢܕܪܫ ܕܥܪܢ ܐܠܝܟܘܢ ܘܟܡܠܚ ܦܥܘܢ̈ܐ ܕܢܗܪܐ ܕܕܩܠܬ ܕܝܠܗ ܡܢ ܐܢܢܩܝ̈ܐ ܕܦܥܘܢ̈ܐ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ ܘܚܙܚ ܝܘܬܪܢܐ ܡܢܝܗܝ. ܗܪ ܗܕܟ ܫܪܚ ܗܘܐ ܠܢ ܓܘ ܕܪܣܐ ܕܥܒܪ ܗܘܐ ܠܗ ܒܘܬ ܢܗܪܐ ܕܕܩܠܬ ܘܫܩܠ ܠܢ، ܝܥܢܝ، ܫܘܦܢ̈ܐ ܕܝܗ ܐܝܟܐ ܥܒܪ ܠܢ ܓܘ ܕܐܢܝ ܫܘܦܢ̈ܐ ܘܐܝܢܝ ܫܘܦܢ̈ܐ ܩܛܥ ܘܐܟܐ ܡܘܕܟܪܢ ܝܘܪܟܐ ܕܢܗܪܐ ܕܕܩܠܬ ܟܡܐ ܝܟܡܡ. ܗܪ ܗܕܟ ܫܩܠ ܗܘܐ ܠܢ ܦܥܘܢ̈ܐ ܕܝܗ، ܫܪܚ ܗܘܐ ܠܢ ܐܠ ܕܚܘܪܐ ܘܐܠ ܙܘܐ ܪܒܐ. ܗܕܝܐ ܐܬܚ ܡܕܟܪܚ ܠܢ ܙܘܐ ܙܥܘܪܐ. ܝܠܘܦ̈ܢ ܚܒܝܒ̈ܐ، ܙܘܐ ܙܥܘܪܐ ܐܦ ܗܘ ܦܐܫ ܚܘܫܒܢܐ ܛܘܪܢܐ ܐܟܐ ܐܝܬܠܢ ܕܩܢܕܝܠ ܘܠܓܢ. ܛܘܪܢܐ ܕܩܢܕܝܠ ܘܠܓܢ ܐܟܐ ܐܝܬܠܢ، ܝܠܘܦ̈ܢ ܚܒܝܒ̈ܐ، ܡܢ ܡܒܘܥ̈ܐ ܪ̈ܫܝܐ ܕܐܗܐ ܦܥܘܐ، ܝܥܢܝ ܦܥܘܐ ܕܙܘܐ ܙܥܘܪܐ. ܘܐܟܐ ܐܝܬܠܢ ܥܒܪ ܓܘ ܐܪܥܬܐ ܕܥܝܪܩ. ܝܥܒܪ ܠܢ ܓܘ ܐܪܥܬܐ ܕܥܝܪܩ ܐܘܐ ܙܘܐ ܙܥܘܪܐ. ܩܘܪܒܐ ܡܢ ܡܬܐ، ܕܐܝܢܝ ܡܬܐ؟ ܕܡܫܢ. ܐܝܐ ܝܠܗ ܡܫܢ ܝܠܘܦ̈ܢ. ܘܬܪܨ ܡܢ ܬܦܩܬܐ ܕܪܓܘܠܐ، ܐܝܢܝ ܪܓܘܠܐ ܐܟܐ ܐܝܬܠܢ ܝܠܘܦ̈ܢ؟ ܬܝܬ ܡܘܬ. ܬܝܬ ܘܡܘܬ. ܓܪܫܝܬܘܢ ܠܗ ܚܕ ܟܣܠܝܟܘܢ ܝܠܘܦ̈ܢ ܓܘ ܟܬܒܐ. ܘܩܛܥ ܕܫܬܐ، ܐܝܢܝ ܕܫܬܐ؟ ܕܒܫܕܪ. ܘܩܠܥܐ ܕܕܙܐ. ܬܪܘܬܢܝ ܐܢܝ ܩܛܥ ܥܠܝܗܝ. ܩܛܥ ܕܫܬܐ ܕܒܫܕܪ ܘܩܠܥܐ ܕܕܙܐ ܝܠܘܦ̈ܢ ܚܒܝܒ̈ܐ. ܐܬܚ ܡܟܡܠܚ ܠܗ ܐܠܝܟܘܢ ܝܠܘܦ̈ܢ، ܐܝܡܢ ܩܛܥ ܐܢܐ ܬܪܝ ܫܘܦܢ̈ܐ ܝܠܘܦ̈ܢ، ܚܪܬܐ الفتحة، ܐܝܢܝ فتحة؟ فتحة ܕܘܟܢ. ܝܠܘܦ̈ܢ، ܐܢ ܐܡܪܝܟܘܢ ܐܝܢܝ ܫܘܦܐ ܝܩܛܥ ܠܐܝܢܝ ܦܬܚܬܐ، ܕܐܡܪܝܬܘܢ ܕܘܟܢ، ܘܬܡܐ ܦܐܫ ܡܬܘܪܨܐ ܣܟܪܐ ܕܕܘܟܢ. ܘܬܡܐ ܦܐܫ ܡܬܘܪܨܐ ܐܘܐ ܙܘܐ ܙܥܘܪܐ ܣܕܐ ܕܘܟܢ. ܬܡܐ ܦܐܫ ܡܬܘܪܨܐ ܕܘܟܢ ܐܟܐ ܐܝܬܠܢ. ܘܐܝܬܠܢ ܬܡܐ ܦܚܠܬܐ ܣܟܪܐ ܕܕܘܟܢ. ܝܥܢܝ ܗܪ ܐܘܐ ܣܕܐ ܝܠܗ، ܒܣ ܟܬܒܚ ܠܗ ܠܘܟܘܢ ܣܟܪܐ ܕܕܘܟܢ. ܡܬܚ ܝܠܘܦ̈ܢ مجرى، ܝܥܢܝ جريان ܕܝܗ ܠܐܝܟܐ ܐܙܠ، ܨܘܒ ܬܝܡܢܐ ܡܥܪܒܐ، ܨܘܒ ܬܝܡܢܐ ܡܥܪܒܐ، ܬܝܡܢܐ ܡܥܪܒܐ، ܐܝܟܐ؟ ܐܝܢܝ ܫܘܦܐ؟ ܐܠܬܘܢ ܘܟܦܪܝ. ܐܢܐ ܫܘܦܢ̈ܐ ܝܠܗܝ ܐܠܬܘܢ ܘܟܦܪܝ ܝܠܘܦ̈ܢ ܚܒܝܒ̈ܐ. ܐܟܐ ܐܝܬܠܢ ܘܫܕܐ ܓܘ ܢܗܪܐ ܕܕܩܠܬ. ܫܕܐ ܓܘ ܢܗܪܐ ܕܩܠܬ، ܝܥܢܝ ܐܘܐ ܦܥܘܐ ܙܘܐ ܙܥܘܪܐ. ܐܝܡܢ ܕܥܒܪ ܠܢ ܫܘܦܢ̈ܐ، ܝܐܙܠ ܠܢ ܠܐܟܐ. ܒܘܥܕܐ ܕܟܡܐ؟ ܒܘܥܕܐ، ܐܝܡܢ ܐܙܠ ܠܢ، ܫܕܐ ܠܢ ܓܘ ܢܗܪܐ ܕܕܩܠܬ، ܒܘܥܕܐ 30 ܟܝܠܘܡܬܪ̈ܐ ܝܠܘܦ̈ܢ، 30 ܟܝܠܘܡܬܪ̈ܐ ܠܐܟܐ. ܬܝܡܢܐ، ܐܝܢܝ ܫܘܦܐ؟ ܫܪܩܛ. ܬܝܡܢܐ ܫܪܩܛ ܝܠܘܦ̈ܢ، ܐܙܠ ܠܢ ܬܝܡܢܐ ܫܪܩܛ. ܘܐܟܐ ܘܝܘܪܟܐ ܕܐܗܐ، ܘܝܘܪܟܐ ܕܙܘܐ ܙܥܘܪܐ، ܙܥܘܪܐ ܝܠܗ، ܝܘܪܟܐ ܕܙܘܐ ܙܥܘܪܐ ܝܠܗ فراغ. ܟܡܐ ܝܠܗ ܝܘܪܟܐ ܕܝܗ؟ ܐܬܐ ܚܙܚ 400 ܟܝܠܘܡܬܪ̈ܐ. 400 ܟܝܠܘܡܬܪ̈ܐ ܝܠܘܦ̈ܢ، ܐܘܐ ܝܠܗ ܝܘܪܟܐ ܕܝܗ. ܡܨܥܐ ܕܡܥܠܐ ܫܬܝܐ، ܡܨܥܐ ܡܥܠܐ ܫܬܝܐ، ܟܡ ܬܪܨ ܠܗ ܐܠܢ ܝܠܗ ܟܡܐ ܝܠܗ؟ ܕܐܡܪܚ 6.99 ܡܠܝܪ̈ܐ ܥܠ ܡܬܪܐ ܡܩܦܣܐ. ܐܘܐ ܝܠܗ ܡܨܥܐ ܕܡܥܠܐ ܫܬܝܐ ܝܠܘܦ̈ܢ ܚܒܝܒ̈ܐ ܕܐܗܐ ܐܕܫܐ ܡܢ ܢܗܪܐ. ܘܡܫܘܬܦ ܒܚܡܘܬܐ، ܘܡܫܘܬܦ ܦܚܡܘܬܐ. ܟܡܐ ܡܢ ܡܝ̈ܐ ܕܢܗܪܐ ܕܕܩܠܬ؟ ܡܢ ܟܘܢܫܐ ܢܗܪܐ ܕܩܠܬ. ܟܡܐ ܝ ܡܫܘܬܦ؟ ܕܐܡܪܚ 17 ܓܘ 100. ܝܠܘܦܢ، ܡܫܘܬܦ 17 ܓܘ 100. ܐܟܐ، ܝܠܘܦܢ ܚܒܝܒ̈ܐ، ܐܝܬܠܢ ܐܦ ܐܘܐ ܙܘܐ ܙܥܘܪܐ ܦܐܫ ܚܘܫܒܢܐ ܛܘܪ̈ܢܐ ܕܩܢܕܝܠ ܘܘܠܓܢ ܡܢ ܡܒܘܥܐ ܪܫܝܐ، ܝܥܢܝ نابع ܠܗ ܡܢ ܛܘܪ̈ܢܐ ܕܩܢܕܝܠ ܘܘܠܓܢ. ܐܟܐ ܐܝܬܠܢ ܪܫܝܐ ܕܐܗܐ ܢܗܪܐ. ܦܥܘܐ ܕܐܘܐ ܢܗܪܐ ܡܢ ܐܪܥܬܐ ܕܥܝܪܩ، ܝܥܢܝ ܥܒܪܢ ܐܘܐ ܦܥܘܐ ܙܘܐ ܙܥܘܪܐ ܠܐܪܥܬܐ ܕܥܝܪܩ. ܩܘܪܒܐ ܡܢ ܡܬܐ ܕܡܫܢ. ܝܠܘܦܢ، ܐܢ ܐܬܐ ܠܢ ܫܘܐܠܐ، ܩܘܪܒܐ ܡܢ ܕܐܝܢܝ ܡܬܐ ܐܬܐ ܠܢ ܐܘܐ ܙܘܐ ܙܥܘܪܐ ܬܦܩ ܒܡܬܐ؟ ܕܐܡܪܝܬܘܢ ܡܫܢ. ܘܬܪܨ ܡܢ ܬܦܩܬܐ ܕܪܓܘܠܐ. ܐܝܢܝ ܪܓܘܠܐ ܬܦܩ ܠܗ ܡܬܪܨܬܐ ܕܝܗ؟ ܐܟܐ ܐܝܬܠܢ ܬܝܬ ܘܡܘܬ. ܠܐ؟ ܘܩܛܥ ܕܫܬܐ، ܐܢ ܐܬܐ ܠܘܟܘܢ ܫܘܐܠܐ ܝܠܘܦܢ، ܐܝܢܝ ܕܫܬܐ ܩܛܥ ܠܢ ܐܘܐ ܙܘܐ ܙܥܘܪܐ؟ ܕܐܡܪܝܬܘܢ ܠܢ ܒܫܕܪ ܘܩܠܥܐ ܕܕܙܐ. ܠܐ؟ ܒܫܕܪ ܘܩܠܥܐ ܕܕܙܐ. ܠܦܘܬ الفتحة ܕܕܘܟܢ. ܠܦܘܬ ܦܬܚܬܐ ܕܕܘܟܢ. ܟܐ ܡܛܐ ܠܢ ܗܠ ܬܡܐ. ܟܐ ܥܒܪ فتحة ܕܕܘܟܢ ܘܬܡܐ ܦܝܫܠܗ ܡܬܘܪܨܐ ܣܟܪܐ ܕܕܘܟܢ، سد ܕܕܘܟܢ. ܚܫܒܢ ܫܡܝܥܐ ܒܕܝܗ، ܗܘܠܗ ܡܬܘܪܨܐ ܠܢ ܬܡܐ ܐܘܐ ܦܥܘܐ. ܘܡܬܚ ܐܟܐ مجرى ܕܝܗ، ܝܥܢܝ جريان ܕܝܗ، ܐܙܠ ܠܢ ܨܘܒ ܬܝܡܢܐ ܡܥܪܒܐ. ܠܘܒܠܐ ܨܘܒ ܬܝܡܢܐ ܡܥܪܒܐ، ܐܠܬܘܢ ܘܟܦܪܝ، ܐܢܐ ܫܘܦܢ̈ܐ. ܘܫܕܐ ܓܘ ܢܗܪܐ ܕܕܩܠܬ. ܝܥܢܝ ܡܝ̈ܐ ܕܐܘܐ ܙܘܐ ܙܥܘܪܐ، ܐܘܐ ܦܥܘܐ ܐܝܟܐ ܟܐ ܐܙܠ ܠܢ؟ ܟܐ ܐܙܠ ܠܢ ܓܘ ܢܗܪܐ ܕܕܩܠܬ ܝܠܘܦܢ. بعد ܕܟܡܐ؟ 30 ܟܝܠܘܡܬܪ̈ܐ ܗܠ ܕܡܛܐ ܠܢ ܐܠܬ ܐܘܐ ܫܘܦܐ ܕܡܝ̈ܐ ܕܢܗܪܐ ܕܕܩܠܬ، ܬܝܡܢܐ ܕܫܪܩܛ. ܬܝܡܢܐ ܗܝ مهم ܝܠܗ ܕܫܪܩܛ. ܘܝܘܪܟܐ ܕܙܘܐ ܙܥܘܪܐ، طبعا ܟܠ ܚܕ ܙܘܐ، ܝܥܢܝ ܐܘ ܡܢ ܕܐܢܐ ܦܥܘܢ̈ܐ ܐܝܬܠܗ ܝܘܪܟܐ. ܝܘܪܟܐ ܕܝܗ ܟܡܐ ܝܠܗ؟ 400 ܟܝܠܘܡܬܪ̈ܐ. ܘܐܟܐ ܡܨܥܬ ܡܥܠܝ ܫܬܝܐ ܕܝ ܡܓܡܥ ܠܗ ܐܢܐ ܐܕܫܐ ܕܕܐܘܐ ܦܥܘܐ ܝܠܗ 6.99 ܡܠܝܪ̈ܐ ܥܠ ܡܬܪܐ ܡܩܦܣܐ. ܘܐܟܐ ܝܠܘܦܢ ܡܫܘܬܦ ܦܚܡܘܬܐ ܕܓܘ ܡܝ̈ܐ ܕܢܗܪܐ ܕܕܩܠܬ ܟܡܐ تقريبا، ܟܡܐ ܝܠܗ مجموعة ܕܐܘܐ ܙܘܐ ܙܥܘܪܐ ܡܢ ܡܝ̈ܐ ܕܢܗܪܐ ܕܕܩܠܬ؟ ܝܠܗ 17 ܓܘ 100. ܐܟܐ 17 ܓܘ 100 ܝܠܘܦܢ ܚܒܝܒ̈ܐ. ܗܕܝܐ ܕܐܬܚ ܟܬܒܚ ܠܘܟܘܢ ܦܥܘܐ ܐܚܪܢܐ ܝܠܗ ܪܘܚܢܐ. ܐܟܐ ܐܝܬܠܢ ܥܘܕܝܢ. ܐܦ ܐܘܐ ܗܪ ܗܕܟ ܝܠܘܦܢ ܚܒܝܒ̈ܐ ܝܠܗ ܦܥܘܐ ܐܢܢܩܝܐ ܡܢ ܦܥܘܢ̈ܐ ܕܢܗܪܐ ܕܕܩܠܬ. ܝܠܘܦܢ ܚܒܝܒ̈ܐ، ܐܬܚ ܚܙܚ ܪܘܚܢܐ ܥܘܕܝܢ ܡܐ ܝܠܗ. ܐܬܚ ܚܙܚ ܐܦ ܐܘܐ ܡܐܝܟܐ ܢܒܥ ܠܢ. ܐܟܐ ܐܝܬܠܢ ܛܘܪ̈ܢܐ ܩܢܕܝܠ ܘܫܘܢ. ܛܘܪ̈ܢܐ ܩܢܕܝܠ ܘܫܘܢ ܝܠܗ ܡܢ ܡܒܘܥ̈ܐ ܪ̈ܫܝܐ. ܝܠܗ ܡܢ ܡܒܘܥ̈ܐ ܪ̈ܫܝܐ ܝܠܘܦܢ ܡܬܪܨ، ܬܪܨܬܐ ܕܦܥܘܐ. ܐܗܐ ܦܥܘܐ ܝܠܘܦܢ، ܬܪܨܬܐ ܕܐܗܐ ܦܥܘܐ. ܘܬܪܨ ܡܢ ܬܦܩܬܐ ܬܠܬܐ، ܬܠܬܐ ܝܢܐ ܝܠܘܦܢ، ܐܢܐ ܚܙܝܬܘܢ ܠܗ ܓܘ صفحة 62 ܘ63 ܝܠܘܦܢ، ܘ64، ܟܠܗ ܐܢܐ ܦܥܘܢ̈ܐ ܕܢܗܪܐ ܕܕܩܠܬ ܝܠܗܝ ܐܢܢܩܝ̈ܐ. ܠܐ؟ ܘܬܦܩ ܡܬܠܬܐ ܐܩܡܝ̈ܐ ܝܢܐ. ܐܢܐ ܬܠܬܐ ܐܩܡܝ̈ܐ ܐܟܐ ܐܝܬܠܢ ܝܢܐ. ܟܬܒܚ ܠܗ ܐܠܘܟܘܢ. ܚܨܐ، ܨܘ، ܐܟܐ ܐܝܬܠܢ. ܕܢܦܠ ܥܠ ܗܘܦܪܟܝܐ ܕܟܪܟܘܟ. ܢܦܠ ܥܠ ܗܘܦܪܟܝܐ ܟܪܟܘܟ. ܝܥܢܝ ܐܘܐ ܚܨܐ ܨܘ ܢܦܠ ܠܢ ܠܗܘܦܪܟܝܐ ܕܟܪܟܘܟ. ܘܐܝܬܠܢ ܚܕ ܐܚܪܢܐ ܘܡܫܐ ܡܠܝܐ. ܛܘܩܣܘ، ܛܘܩܣܘ. ܚܙܚ ܐܘܐ ܐܝܟܐ ܢܦܠ. ܢܦܠ ܥܠ ܡܕܝܢܬܐ ܕܛܘܣ. ܢܦܠ ܥܠ ܡܕܝܢܬܐ ܕܛܘܣ. ܝܠܘܦܢ ܐܟܐ ܚܨܨܘ ܘܐܝܬܠܢ ܛܘܩܣܘ، ܐܦ ܐܘܐ ܐܝܟܐ ܢܦܠ ܠܢ، ܘܐܝܬܠܢ ܐܚܪܢܐ ܝܠܘܦܢ ܐܟܐ ܐܝܬܠܢ ܪܘܚܢܐ ܥܘܕܝܡ ܛܘܪܢܐ ܕܩܢܕܝܠ ܘܫܘܢ ܝܠܗ ܡܢ ܡܒܘܥ̈ܐ ܪ̈ܫܝܐ ܡܢ ܡܬܪܨܬܐ ܕܐܗܐ ܦܥܘܐ. ܬܦܩ ܒܬܠܬܐ ܐܩܡܝ̈ܐ ܝܠܗ ܚܨܨܘ ܕܢܦܠ ܥܠ ܗܘܦܪܟܝܐ ܕܟܪܟܘܟ. ܐܝܐ ܩܡ ܟܬܒܚ ܠܗ ܐܠܝܟܘܢ. ܘܛܘܩܣܘ ܐܦ ܐܘܐ ܕܢܦܠ ܥܠ ܡܕܝܢܬܐ ܕܐܩܘܩ. ܦܚܠܬܐ ܝܠܘܦܢ ܐܟܐ ܝܠܗ، ܐܟܐ ܝܠܗ ܐܩܘܩ. ܐܟܐ ܐܝܬܠܢ ܐܩܘܩ. ܡܕܝܢܬܐ ܕܐܩܘܩ. ܡܕܝܢܬܐ ܕܐܩܘܩ. ܘܐܟܐ ܐܝܬܠܢ ܝܠܘܦܢ ܘܐܩܨܘ، ܘܐܩܨܘ، ܐܢܐ ܫܡܢ̈ܐ ܚܕܟܡܐ ܒܚܙܝܬܘܢ ܠܗ غريب. ܢܦܠ ܥܠ ܡܕܝܢܬܐ ܕܛܘܣ. ܐܟܐ ܕܢܦܠ ܠܢ ܥܠ ܡܕܝܢܬܐ ܕܛܘܣ ܝܠܘܦܢ. ܘܫܕܐ ܐܗܐ ܦܥܘܐ ܓܘ ܢܗܪܐ ܕܕܩܠܬ. ܘܫܕܐ ܐܗܐ ܦܥܘܐ ܥܠ ܢܗܪܐ ܕܕܩܠܬ. ܝܠܘܦܢ، ܝܥܢܝ ܢܬܝܟܘܢ ܫܘܐܠܐ ܐܝܟܐ ܫܕܐ ܠܢ ܐܘܐ ܢܗܪܐ، طبعا ܫܕܐ ܓܘ ܢܗܪܐ ܕܕܩܠܬ ܐܘ ܦܥܘܐ ܠܢ ܐܘܐ أصلا ܡܢ ܦܥܘܢ̈ܐ ܕܝܗ ܝܠܗ. ܠܘܬ ܬܝܡܢܐ ܕܒܠܕ. ܠܘܬ ܬܝܡܢܐ، ܫܘܦܐ ܝܕܝܥܐ، ܫܡܐ ܕܝܗ ܒܠܕ. ܝܠܘܦܢ، ܠܘܬ ܬܝܡܢܐ ܕܒܠܕ. ܘܝܘܪܟܐ ܕܐܗܐ ܢܗܪܐ، ܝܘܪܟܐ ܕܐܗܐ ܢܗܪܐ ܟܡܡ ܩܘܪܒܐܝܬ. ܟܡܐ ܝܠܗ ܝܘܪܟܐ ܕܐܘܐ ܢܗܪܐ ܩܘܪܒܐܝܬ؟ ܕܐܡܪܚ 230، ܝܠܘܦܢ، 230 ܟܝܠܘܡܬܪ̈ܐ. ܐܘܐ ܝܠܗ ܝܘܪܟܐ ܕܐܗܐ ܢܗܪܐ. ܘطبعا ܡܨܥܐ ܕܡܥܠܐ ܫܬܝܐ، ܡܨܥܐ ܕܡܥܠܐ ܫܬܝܐ ܝܠܗ، ܟܡܐ ܝܠܗ ܡܨܥܐ ܕܡܥܠܐ ܫܬܝܐ ܝܠܗ؟ 0.7 ܡܠܝܪ̈ܐ ܥܠ ܡܬܪܐ ܡܩܦܣܐ، ܝܠܘܦܢ، ܥܠ ܡܬܪܐ ܡܩܦܣܐ. ܥܠ ܡܬܪܐ ܡܩܦܣܐ. ܘܡܫܘܬܦ ܦܚܡܘܬܐ، ܡܫܘܬܦ ܦܚܡܘܬܐ، ܝܠܘܦܢ، ܟܡܐ ܝܠܗ ܦܚܡܘܬܐ ܕܝܬܝ ܡܫܘܬܦ ܠܗ ܓܘ ܡܝܐ ܕܢܗܪܐ ܕܩܠܬ؟ ܡܝܐ ܢܗܪܐ، ܡܝܐ، ܝܠܘܦܢ، ܡܫܘܬܦ ܦܚܡܘܬܐ، فراغ، 2 ܓܘ 100. نسبة ܕܝܗ ܠܐ ܝܠܗ ܪܒܐ ܐܘܐ. ܡܢ ܟܘܢܫܐ ܡܝܐ ܕܩܠܬ. ܝܠܘܦܢ، ܟܘܢܫܐ ܕܡܝܐ ܕܩܠܬ ܡܫܘܬܦ ܠܢ ܐܗܐ ܢܗܪܐ. ܕܝܪܚ ܚܕܐ ܓܗܐ ܐܚܪܬܐ ܐܠܝܟܘܢ ܝܠܘܦܢ ܚܒܝܒ̈ܐ، ܘܡܕܟܪܚ ܐܠܝܟܘܢ ܐܢܐ ܦܥܘܐ ܕܪܘܚܢܐ ܥܘܕܝܡ. طبعا ܐܘܐ ܐܝܬܠܢ ܛܘܪܢܐ ܕܩܢܕܝܠ ܘܫܘܢ ܝܠܗ ܡܒܘܥܐ ܪܫܝܐ ܕܪܘܚܢܐ ܥܘܕܝܡ، ܝܥܢܝ ܬܡܐ ܝܢܒܥ ܠܢ. ܡܐ ܝܠܗ ܚܕ ܡܐܟ ܕܐܡܪܚ ܫܘܦܐ ܕܐܘܐ ܦܥܘܐ ܐܢܢܩܝܐ، وطبعا ܘܬܪܨ ܡܢ ܬܦܩܬܐ ܬܠܬܐ ܐܩܡܝ̈ܐ. ܬܠܬܐ ܐܩܡܝ̈ܐ ܬܦܩ ܠܢ ܒܬܪܨܬܐ ܕܝܗܝ. ܐܝܬܠܢ ܚܨܨܘ ܕܢܦܠ ܗܘܦܪܟܝܐ ܕܟܪܟܘܟ. ܘܐܝܬܠܢ ܛܘܩܨܘ ܐܦ ܐܘܐ ܕܢܦܠ ܓܘ ܡܕܝܢܬܐ ܕܐܩܘܩ. ܘܐܝܬܠܢ ܐܩܨܘ ܕܢܦܠ ܥܠ ܡܕܝܢܬܐ ܕܛܘܣ. ܝܥܢܝ ܐܢܐ ܫܘܦܢ̈ܐ ܕܡܝܐ ܕܡܬܪܨ ܠܗ ܐܠܢ ܐܘܐ ܪܘܚܢܐ ܥܘܕܝܡ. ܦܘܪܡܐ ܠܘܟܘܢ ܝܠܘܦܢ، ܐܟܐ ܚܨܨܘ ܐܢܐ ܫܘܦܢ̈ܐ ܕܡܝܐ ܕܡܬܪܨ ܠܗ ܐܠܢ، ܟܠ ܚܕ ܠܐܢܝ ܫܘܦܐ ܝܠܗ ܢܦܝܠܐ. مثلا ܢܬܐ ܠܘܟܘܢ ܫܘܐܠܐ ܚܨܨܘ ܝܠܘܦܢ ܐܝܟܐ ܝܠܗ ܢܦܝܠܐ، ܕܐܡܪܝܬܘܢ ܗܘܦܪܟܝܐ ܕܟܪܟܘܟ. ܐܢ ܐܡܪܝܟܘܢ ܛܘܩܨܘ ܐܝܟܐ ܝܠܗ ܢܦܝܠܐ، ܥܠ ܡܕܝܢܬܐ ܕܐܩܘܩ. ܐܢ ܐܡܪܝܟܘܢ ܐܩܨܘ ܐܝܟܐ ܝܠܗ ܝܥܢܝ ܢܦܝܠܬܐ ܐܘܐ ܫܘܦܐ، ܕܐܡܪܝܬܘܢ ܥܠ ܡܕܝܢܬܐ ܕܛܘܣ. ܐܟܐ ܐܝܬܠܢ. ܘܫܕܐ ܘܫܕܐ ܐܗܐ ܦܥܘܐ ܝܠܘܦܢ ܥܠ ܢܗܪܐ ܕܕܩܠܬ. طبعا ܕܝܠܗ ܡܢ ܦܥܘܢ̈ܐ ܕܝ أكيد ܡܝܕܝ ܐܝܟܐ ܒܬ ܐܙܠܝ ܠܢ ܒܚܪܝܘܬܐ، ܒܬ ܐܙܠܝ ܠܢ ܐܠ ܡܐܟ ܕܐܡܪܚ ܢܗܪܐ ܕܕܩܠܬ. ܐܟܐ ܠܘܬ ܬܝܡܢܐ ܕܒܠܕ. ܝܥܢܝ ܒܬ ܐܙܠ ܠܢ ܗܠ ܗܘ ܫܘܦܐ ܦܐܫ ܝܕܝܥܐ ܒܘܬ ܫܡܐ ܕܒܠܕ ܝܠܘܦܢ ܚܒܝܒ̈ܐ. ܘܐܟܐ ܝܘܪܟܐ ܕܐܗܐ ܢܗܪܐ، طبعا ܟܡܡ ܠܢ ܟܡܐ ܩܘܪܒܐܝܬ ܝܘܪܟܐ ܕܝܗ ܟܡܐ ܝܠܗ، ܐܡܪܢ ܛܠܘܟܘܢ 230 ܟܝܠܘܡܬܪ̈ܐ. ܘܡܨܥܐ ܕܡܝܐ ܕܝܗ ܫܢܬܝܐ ܟܡܐ ܡܓܡܥ ܐܘܐ ܦܥܘܐ ܝܠܗ 0.7، ܐܦ ܐܘܐ نسبة ܕܝܗ ܝܠܗ ܒܨܘܪܬܐ، ܡܠܝܪ̈ܐ ܥܠ ܡܬܪܐ ܡܩܦܣܐ، ܘܡܫܘܬܦ ܒܚܡܘܬܐ ܕܡܝܐ ܕܡܓܡܥ ܠܗ ܓܘ ܢܗܪܐ ܕܕܩܠܬ ܟܡܐ ܝܠܗ ܡܫܘܬܦܬܐ ܕܡܝܐ ܕܝܗ ܝܠܗ 2 ܓܘ 100، ܘܐܦ ܐܝܐ نسبة ܡܐܟ ܕܐܡܪܚ ܠܐ ܝܠܗ ܪܒܬܐ ܩܐ ܡܓܡܥܬܐ، ܠܐ ܝܠܗ ܡܐܟ ܕܐܢ ܐܚܪ̈ܢܐ ܦܥܘܢ̈ܐ ܕܡܓܡܥܝ ܒܟܡܝܘܬܐ ܒܘܫ ܪܒܬܐ ܡܢ ܕܐܝܐ ܕܝܠܗ ܡܓܘܡܥ ܠܗ ܐܘܐ ܦܥܘܐ. ܝܠܘܦܢ ܦܝܫ ܠܢ ܒܣ ܚܕ ܦܥܘܐ ܝܠܗ ܣܝܪܘܢ ܕܝܠܐ، ܐܦ ܐܘܐ ܕܐܗܐ ܟܬܒܚ ܠܗ ܫܪܚܚ ܠܗ ܐܠܝܟܘܢ، ܦܐܫ ܒܘܫ ܣܢܝܝ ܐܠܝܟܘܢ ܗܕܟܐ، ܣܒܒ ܟܠܘܟܘܢ ܡܐܫܘܪܐ ܠܗ ܐܠܝܟܘܢ ܠܐܟܐ، ܡܪܐ ܐܠܝܟܘܢ ܝܥܢܝ ܐܝܟܐ ܐܙܠܝ ܠܢ ܐܢܐ ܦܥܘܢ̈ܐ، ܓܘ ܕܐܢܝ ܫܘܦܢ̈ܐ، ܓܘ ܕܐܢܝ ܐܪ̈ܥܬܐ ܥܒܪܝ، ܘܟܡܐ ܡܛܪܣܝ ܒܚܡܘܬܐ ܕܡܝܐ ܕܡܓܡܥ ܠܗ ܓܘ ܢܗܪܐ ܕܕܩܠܬ. ܘܗܪ ܗܕܟ ܝܘܪܟܐ ܕܝܗܝ ܟܡܐ ܝܠܗ. ܦܝܫ ܠܢ ܒܣ ܦܥܘܐ ܕܚܡܫܐ ܝܠܗ ܣܝܪܘܢ ܕܝܠܐ. ܐܦ ܐܘܐ ܝܠܗ ܚܕ ܦܥܘܐ ܡܢ ܦܥܘܢ̈ܐ ܐܢܢܩܝ̈ܐ ܝܠܘܦܢ ܕܢܗܪܐ ܕܕܩܠܬ. ܐܬܚ ܚܙܚ ܠܐܟܐ. نابع ܡܢ ܛܘܪ̈ܢܐ ܕܟܘܪܕܣܬܢ، ܐܟܐ ܕܐܝܪܢ. نابع ܐܗܐ ܦܥܘܐ ܡܢ ܛܘܪ̈ܢܐ ܕܟܘܪܕܣܬܢ ܕܐܝܪܢ. ܟܘܪܕܣܬܢ ܕܐܝܪܢ. ܘܛܘܪ̈ܢܐ ܕܗܘܦܪܟܝܐ ܕܣܠܝܡܢܝܐ. ܛܘܪ̈ܢܐ ܕܗܘܦܪܟܝܐ ܕܣܠܝܡܢܝܐ. ܝܥܢܝ ܝܠܘܦܢ ܐܢ ܐܬܐ ܠܘܟܘܢ ܫܘܐܠܐ، ܐܡܪܝ ܠܘܟܘܢ ܐܘܐ ܣܝܪܘܢ ܕܝܠܐ ܡܐܝܟܐ نابع ܠܢ، ܕܐܡܪܝܬܘܢ ܡܢ ܛܘܪ̈ܢܐ ܕܟܘܪܕܣܬܢ. ܐܝܢܝ ܟܘܪܕܣܬܢ؟ ܕܐܝܪܢ. ܠܐ؟ ܘܐܟܐ ܓܘ ܕܐܢܝ ܡܐܟ ܕܐܡܪܚ ܫܘܦܢ̈ܐ ܐܚܪ̈ܢܐ، ܕܐܡܪܝܬܘܢ ܓܘ ܛܘܪ̈ܢܐ ܕܗܘܦܪܟܝܐ، ܐܟܐ ܐܝܬܠܢ، ܩܡ ܡܕܟܪܚ ܠܗ ܠܘܟܘܢ، ܕܣܠܝܡܢܝܐ. ܘܗܪ ܗܕܟ ܝܠܘܦܢ ܚܒܝܒ̈ܐ، ܐܟܐ ܐܝܬܠܢ، ܝܠܗ ܡܒܘܥܐ ܪܫܝܐ ܕܡܝܐ ܕܢܗܪܐ، ܘܝܠܗ ܡܒܘܥܐ ܪܫܝܐ ܕܡܝܐ، ܝܠܗ ܡܒܘܥܐ ܪܫܝܐ ܐܟܐ ܐܝܬܠܢ ܕܡܝܐ ܕܢܗܪܐ. ܘܥܒܪ، ܐܟܐ ܐܝܬܠܢ ܝܠܘܦܢ، ܘܥܒܪ ܐܗܐ ܢܗܪܐ ܓܘ ܐܩܠܝܡܐ ܕܟܘܪܕܣܬܢ. ܥܒܪ ܓܘ ܐܩܠܝܡܐ ܕܟܘܪܕܣܬܢ، ܩܘܪܒܐ ܡܢ ܡܬܐ ܝܠܘܦܢ، ܩܘܪܒܐ ܡܢ ܡܬܐ ܕܬܠܘܪܢ. ܩܘܪܒܐ ܡܢ ܡܬܐ ܕܬܠܘܪܢ ܝܠܘܦܢ ܚܒܝܒ̈ܐ، ܘܬܪܨ ܐܗܐ ܢܗܪܐ ܡܢ ܬܦܩܬܐ، ܘܬܪܨ ܐܗܐ ܢܗܪܐ ܡܢ ܬܦܩܬܐ، ܡܢ ܬܦܩܬܐ ܕܡܐ ܡܢܕܝ؟ ܬܠܬܐ ܦܥܘ̈ܐ ܪ̈ܫܝܐ. ܬܠܬܐ ܦܥܘ̈ܐ ܪ̈ܫܝܐ. ܐܝܢܐ ܐܢܐ ܬܠܬܐ ܦܥܘ̈ܐ ܪ̈ܫܝܐ ܝܠܘܦܢ ܐܝܢܝ ܝܠܗܝ؟ ܝܠܗ ܣܝܪܘܢ، ܘܐܘܐ ܚܕ، ܬܪܝ ܐܝܬܠܢ، ܘܬܢܓܘܪ، ܘܬܠܬܐ ܐܝܢܝ ܝܠܗ؟ ܙܠܡ. ܝܠܘܦܢ ܐܟܐ ܐܝܬܠܢ ܬܦܩܬܐ ܒܕ ܐܢܐ ܬܠܬܐ ܫܘܦܢ̈ܐ. ܘܐܟܐ ܐܝܬܠܢ ܝܠܘܦܢ، ܘܒܬܪ ܕܦܐܬ ܛܘܪ̈ܢܐ ܕܚܡܪܝܢ. ܒܬܪ ܗܕܟ ܦܐܝܕ، ܛܘܪ̈ܢܐ، ܐܟܐ ܐܝܬܠܢ ܛܘܪ̈ܢܐ، ܐܢܝ ܛܘܪ̈ܢܐ ܦܐܝܕ ܠܢ. ܗܡܪܝܢ، ܝܠܘܦܢ، ܡܘܒܪܢܢ. ܐܢܐ ܬܪܝ ܛܘܪ̈ܢܐ ܝܠܘܦܢ ܝܥܒܪ ܓܘܝܗܝ. ܗܡܪܝܢ ܘܒܪܢܢ. ܘܒܢܐ ܠܗ ܥܠܐ ܣܟܪܐ ܕܕܪܒܢܕܝܚܢ. ܘܒܢܐ ܠܗ ܥܠܐ ܣܟܪܐ ܕܪܒܢܕܝܚܢ. ܘܒܢܐ ܠܗ ܥܠܐ ܣܟܪܐ ܝܠܘܦܢ ܕܕܪܒܢܕܝܚܢ. ܓܘ ܒܝܬ ܩܝܛܘܬܐ ܕܪܒܢܕܝܚܢ. ܓܘ ܒܝܬ ܩܝܛܘܬܐ ܕܪܒܢܕܝܚܢ. ܓܘ ܒܝܬ ܩܝܛܘܬܐ ܕܕܪܒܢܕܝܚܢ ܝܠܘܦܢ. ܘܐܟܐ ܡܨܚ ܐܡܪܚ ܩܪܝ ܗܘܐ ܡܢ منصورية. ܩܪܝ ܗܘܐ ܡܢ، ܐܟܐ ܐܝܬܠܢ ܫܘܦܐ ܝܕܝܥܐ، منصورية. ܝܠܘܦܢ ܩܪܝ ܗܘܐ ܡܢ منصورية ܠܐܟܐ. ܘܒܢܐ ܠܗ ܥܠܗ ܣܟܪܐ ܕܗܡܪܝܢ. ܘܒܢܐ ܠܗ ܥܠܐ ܣܟܪܐ. ܐܢ ܐܬܐ ܠܘܟܘܢ ܫܘܐܠܐ ܐܢܝ ܣܟܪܐ ܕܐܡܪܝܬܘܢ ܗܡܪܝܢ. ܝܠܘܦܢ ܣܟܪܐ ܕܗܡܪܝܢ. ܘܫܕܐ ܐܗܐ ܦܥܘܐ ܓܘ ܢܗܪܐ ܕܕܩܠܬ. ܘܫܕܐ أكيد ܐܗܐ ܦܥܘܐ ܓܘ ܢܗܪܐ ܕܕܩܠܬ. ܝܠܘܦܢ ܐܬܐ ܠܘܟܘܢ ܫܘܐܠܐ ܐܝܟܐ ܫܕܐ ܐܘܐ ܢܗܪܐ، ܕܐܡܪܝܬܘܢ ܬܝܡܢܐ. ܐܟܐ ܐܝܬܠܢ ܠܘܬ ܬܝܡܢܐ ܒܓܕܕ. ܠܘܬ ܬܝܡܢܐ ܒܓܕܕ. ܝܠܘܦܢ ܬܝܡܢܐ ܕܒܓܕܕ. ܝܘܪܟܐ ܕܝܗ، ܝܘܪܟܐ ܣܝܪܘܢ ܝܠܗ، ܝܘܪܟܐ ܣܝܪܘܢ ܟܡܐ ܝܠܗ؟ ܕܐܡܪܚ فراغ 384 ܟܝܠܘ ܡܬܪ̈ܐ. ܐܘܐ ܝܠܗ ܝܘܪܟܐ ܕܝܗ. ܘܡܨܥܐ ܕܡܥܠܐ، ܡܨܥܐ ܕܡܥܠܐ ܫܬܝܐ ܝܠܗ فراغ 5.3 ܡܠܝܪ̈ܐ ܥܠ ܡܬܪܐ ܡܩܦܣܐ. ܐܘܐ ܡܨܥܐ ܕܡܥܠܐ ܫܬܝܐ ܝܠܗ ܕܝܗ. ܘܡܬܪܨ ܦܚܡܘܬܐ، ܘܡܬܪܨ ܦܚܡܘܬܐ، ܡܬܪܨ ܦܚܡܘܬܐ ܝܠܘܦܢ، ܐܟܐ ܐܝܬܠܢ 14 ܓܘ 100 ܡܢ ܡܝܐ ܫܬܝܐ ܢܗܪܐ ܕܩܠܬ. ܡܢ ܢܗܪܐ ܕܩܠܬ. ܐܟܐ ܝܠܘܦܢ ܚܒܝܒ̈ܐ، ܬܢܚ ܠܗ ܐܠܘܟܘܢ ܣܝܪܘܢ ܕܝܠܐ، ܝܠܢ ܐܘܐ، ܐܦ ܐܘܐ ܝܠܗ ܚܕ ܦܥܘܐ ܐܢܢܩܝܐ ܡܢ ܦܥܘܢ̈ܐ ܕܢܗܪܐ ܕܩܠܬ. طبعا ܐܢܝ ܟܠܗ ܐܢܐ ܦܥܘܢ̈ܐ ܐܢܢܩܝܐ ܝܠܗ، ܒܣ ܐܝܬ ܗܪ ܚܕ ܒܘܫ ܐܢܢܩܝܐ ܝܠܗ، ܣܒܒ ܝܥܢܝ ܐܝܬ ܠܗ ܚܕ ܥܠܬܐ، ܕܐܡܪ ܕܟܪܚ ܠܗ ܐܠܘܟܘܢ، ܬܠܬܐ ܥܠܬ̈ܐ ܒܝܗܒܢ ܐܠܘܟܘܢ، ܒܣ ܢܟܡܠܚ ܠܗ ܐܘܐ ܢܗܪܐ ܣܝܪܘܢ ܕܝܠܐ. ܢܒܥ ܐܗܐ ܦܥܘܐ ܡܢ ܛܘܪ̈ܢܐ ܕܟܘܪܕܣܬܢ ܕܐܝܪܢ، ܘܛܘܪ̈ܢܐ ܕܗܘܦܪܟܝܐ ܕܣܠܝܡܢܝܐ. طبعا، ܘܐܘܐ ܝܠܗ ܚܕ ܡܒܘܥܐ ܪܫܝܐ ܝܠܘܦܢ ܓܘ ܢܗܪܐ ܕܥܒܪ ܓܘ ܐܩܠܝܡܐ ܕܟܘܪܕܣܬܢ، ܩܘܪܒܐ ܕܡܬܐ ܕܠܘܪܢ. ܐܢ ܐܡܪܚ ܫܘܐܠܐ ܓܘ ܕܐܢܝ ܐܪ̈ܥܬܐ ܥܒܪܢ ܐܘܐ ܣܝܪܘܢ ܕܝܠܐ، ܒܬ ܐܡܪܝܬܘܢ ܓܘ ܡܬܐ ܕܠܘܪܢ. ܘܬܪܨ ܐܗܐ ܢܗܪܐ ܡܢ ܬܦܩܬܐ ܬܠܬܐ ܦܥܘܢ̈ܐ ܪ̈ܫܝܐ. ܐܢܐ ܬܠܬܐ ܦܥܘܢ̈ܐ ܪ̈ܫܝܐ ܐܝܢܝ ܝܠܗ؟ ܐܝܬ ܠܘܟܘܢ ܐܘ ܩܕܡܝܐ ܕܝܠܗ، ܐܟܐ ܐܝܬ ܠܘܟܘܢ ܣܝܪܘܢ ܘܬܢܓܪܘ ܘܐܝܬ ܠܘܟܘܢ ܘܙܠܡ. ܐܢܐ ܬܠܬܐ ܝܠܗ ܬܦܩܬܐ ܕܝܗ. ܘܒܬܪ ܗܕܟ ܦܐܝܕ ܛܘܪ̈ܢܐ ܕܚܡܪܝܢ ܘܒܪܢܢ. ܐܢܐ ܬܪܝ. ܘܒܬܪ ܗܕܟ ܢܒܥܝ ܥܠܗ، ܒܢܐ ܠܗ ܥܠܗ ܣܟܪܐ ܕܕܪܒܢܕܝܚܢ ܓܘ ܒܝܬ ܩܝܛܘܬܐ ܕܕܪܒܢܕܝܚܢ، ܗܪ ܒܫܡܐ ܕܝܗ، ܩܪܝܒܐ ܡܢ منصورية ܓܘ ܕܐܘܐ ܫܘܦܐ، ܘܒܢܐ ܠܗ ܥܠܗ ܣܟܪܐ ܕܚܡܪܝܢ. ܓܘ ܫܘܦܐ ܕمنصورية ܦܝܫ ܠܗ ܒܢܝܐ ܐܠܗ ܥܠ ܣܟܪܐ ܕܚܡܪܝܢ، ܘܫܕܐ ܐܗܐ ܦܥܘܐ ܓܘ ܢܗܪܐ ܕܕܩܠܬ. طبعا ܡܝܕܝ ܐܝܟܐ ܒܬ ܐܙܠܢ، ܝܢ ܦܥܘܐ ܕܕܩܠܬ ܝܠܗ، ܠܦܘܬ ܬܝܡܢܐ ܕܒܓܕܕ. ܝܘܪܟܐ ܕܣܝܪܘܢ ܟܡܐ ܝܠܗ؟ 384 ܟܝܠܘܡܬܪ̈ܐ، ܐܘܐ ܝܘܪܟܐ ܕܝܗ ܝܠܗ. ܡܨܥܐ ܕܡܥܠܐ ܫܬܝܐ ܕܡܟܦܫ ܠܗ ܐܘܐ ܦܥܘܐ ܝܠܗ 5.3 ܐܝܬܠܢ ܡܠܝܪ̈ܐ ܥܠ ܡܬܪܐ ܡܩܦܣܐ. ܘܡܬܪܨ ܒܚܡܘܬܐ ܕܟܡܐ ܕܐܡܪܚ 14% ܡܢ 100 ܫܬܝ̈ܐ ܕܢܗܪܐ ܕܕܩܠܬ. ܝܠܘܦ̈ܢ ܚܒܝܒ̈ܐ، ܐܟܐ ܐܝܬܠܢ ܒܣ ܫܘܐܠܐ، ܒܣ ܚܕ سؤال. ܐܟܐ ܐܝܬܠܢ ܟܠܝܗܝ ܦܥܘ̈ܐ ܐܡܝܢܝ̈ܐ، ܫܒܘܩ ܡܢ ܚܕ ܦܥܘܐ ܠܐ ܝܠܗ ܐܡܝܢܝܐ، ܐܝܢܝ ܝܠܗ؟ ܕܐܡܪܝܬܘܢ ܥܘܕܝܡ. ܥܘܕܝܡ ܠܐ ܝܠܗ ܐܡܝܢܝܐ. ܐܟܐ ܐܢ ܐܬܐ ܠܗ ܫܘܐܠܐ، ܟܠܝܗܝ ܦܥܘ̈ܐ ܕܢܗܪܐ ܕܩܠܬ ܝܠܗܝ ܐܡܝܢܝ̈ܐ، ܒܣ ܚܕ ܠܐ ܝܠܗ ܐܡܝܢܝܐ، ܐܝܢܝ ܝܠܗ؟ ܒܬ ܐܡܪܝܬܘܢ اختيار ܥܘܕܝܡ ܠܐ ܝܠܗ ܐܡܝܢܝܐ. ܐܢ ܐܡܪܚ ܐܝܢܝ ܡܢ ܕܐܢܐ ܦܥܘ̈ܐ ܒܘܫ ܐܢܢܩܝܐ ܝܠܗ، ܒܘܫ ܐܢܢܩܝܐ ܝܠܗ ܙܘܐ ܪܒܐ. ܐܢ ܐܬܐ ܠܘܟܘܢ سؤال ܐܝܢܝ ܒܘܫ ܐܢܢܩܝܐ ܝܠܗ، ܒܬ ܐܡܪܝܬܘܢ ܙܘܐ ܪܒܐ. ܐܢ ܐܡܪܚ سؤال ܐܝܢܝ ܦܥܘܐ ܬܦܩ ܢܗܪܐ ܕܩܠܬ، ܦܥܘܐ ܩܕܡܝܐ ܬܦܩ ܢܗܪܐ ܕܩܠܬ، ܒܬ ܐܡܪܝܬܘܢ ܚܒܘܪܐ. ܝܠܘܦ̈ܢ، ܐܢܐ ܬܠܬܐ ملاحظات مهمة ܝܠܗܝ ܒܣ موضوع ܕܐܟܐ ܐܝܬܠܢ ܕܢܗܪܐ ܕܩܠܬ، ܘܐܢܐ ܦܥܘܢ̈ܐ ܕܝܗ ܦܝܫܠܗ ܡܘܕܟܪܐ ܐܠܝܟܘܢ ܕܝܗ. ܝܠܘܦ̈ܢ ܚܒܝܒ̈ܐ، ܕܪܫܐ ܕܐܬܐ ܒܗܘܐ ܠܢ ܒܣ ܣܟܪ̈ܐ ܘܩܘܝܬ̈ܐ ܕܐܝܬܠܢ ܓܘ ܐܩܠܝܡܐ ܕܟܘܪܕܣܬܢ ܕܥܝܪܩ، ܘܫܪܚܚ ܠܗ ܕܪܣܐ ܕܐܬܐ.